ပြည်သူပြည်သားရော အားလုံး ဂါရဝပါ။ ကျွန်တော်ရော Arakan Prison Media ၏ 2025 ခုနှစ် မေ 23 ရက် သောကြာနေ့ ညဇာပတ်သတင်း အစီအစဉ်ကနေ ပြန်လို့ ကြိုဆိုလိုက်ပါရေ။ အေနေ့ ညဇာပတ်သတင်း အစီအစဉ်ကိုလေ့ ကျွန်တော် တညာဦးနဲ့အတူ အကျွန် မြလီဘေက ပူးတွဲ တင်ဆက်ပီလွှာပူဇော်ပါ။ ဟုတ်ပါ ယမ မြလီဘေ။ အေနေ့ ညဇာပတ် နားထောင်ကြရဖို့ သတင်း တိကတော့ခါ ပလက်ဝမှာ စစ်ကောင်စီ ထုတ်ထားခရေ မိုင်းကို နင်းမိလို့ အမျိုးသားတစ်ယောက် သေဆုံး တစ်ယောက် ဒဏ်ရာ ရလာပါရေ။ မလေးရှားကနေ ရခိုင်သို့ ပြန်လာရေ တောင်ကုတ် ဒေသခံတစ်ယောက်ကို စစ်ကောင်စီ ဖမ်းဆီးထားပါရေ။ အာရက္ခဒေသ အတွင်းက နေရပ်စွန့်ခွာဖို့ အားထုတ် ကြိုးပမ်းနေကြတဲ့ ဒေသနေ ပြည်သူရော သတိ လိုက်နာဖို့ အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက် တစ်စောင်ကို ULA ထုတ်ပြန်လိုက်ပါရေ။ မ မြလီဘေ ဘက်ကို ရဟုနေရေ သတင်း တိကိုလေ့ တစ်ခါလောက် ပြောပြပီပါပလင်။ ဟုတ်ပါရေ ကိုတညာဦး။ အကျွန် ဘက်သို့ ရဟုနေရေ ပြည်ပသတင်း တိကတော့ခါ မူးမြို့နယ်မှာ စစ်ကောင်စီ ပစ်ခတ်လိုက်တဲ့ လက်နက်ကြီးကျည် ကျရောက်ပေါက်ကွဲမှုကြောင့် အရှင်တစ်ယောက် သေဆုံးပြီးကေ ငါး ယောက် ဒဏ်ရာ ရခပါရေ။ မလေးရှားမှာ မြန်မာပြည်သား 200 ကျော် အပါအဝင် တရားမဝင် နိုင်ငံခြားသား 600 နီးပါး ဖမ်းဆီးခံရတဲ့သတင်းနဲ့ ချဟတ်ဒီကရာ ပြည်နယ်မှာ ကွန်မြူနစ် 27 ယောက်ကို သုတ်သင်နိုင်ခရေလို့ အိန္ဒိယ ထုတ်ပြန်သတင်း အပါအဝင် အရမ်း စိတ်ဝင်စားဖို့ကောင်းရေ အားကစားသတင်း တိကိုလေ့ တင်ဆက်ပီလွှာဖို့ ဟိပါရေ။ အရင်ဦးဆုံး အနေနဲ့ အကို ဘက်သို့ ရဟုနေရေ သတင်း တိကို တစ်ခေါက်လောက် ပြောပြပီပါပလင်။ ပလက်ဝမှာ စစ်ကောင်စီ ထုတ်ထားခရေ မိုင်းကို နင်းမိလို့ အမျိုးသားတစ်ယောက် သေဆုံး တစ်ယောက် ဒဏ်ရာ ရလာရေ သတင်းနဲ့ စပါမယ်။ ပလက်ဝမြို့နယ်မှာ အရင် ဖက်ဆစ် စစ်ကောင်စီတပ် ထုတ်ထားခရေ မိုင်းတစ်လုံးကို မေ 22 ရက်နေ့ ညစာ 3 နာရီ ခွဲလောက်က တက်နင်းမိလို့ ပေါက်ကွဲမှု ဖြစ်ပနော် အမျိုးသားတစ်ယောက် သေဆုံးလာပြီးကေ နောက်တစ်ယောက်လေ့ ပြင်းထန် ဒဏ်ရာ ရလာရေလို့ ဒေသခံတိက ပြောပါရေ။ သေဆုံးလာရေ လူစွာ ပလက်ဝမြို့နယ် ချောင်းလဝရွာမှာ အလုပ် လုပ်ကိုင်နေရေ ကျောက်တော်မြို့နယ် ဝပင်ရွာက ဦးဝင်း နိုင် 46 နှစ် ဖြစ်ပြီးကေ ဒဏ်ရာ ရလာရေ လူကတော့ခါ မောင်တောမြို့နယ် မောင်ဖူရွာက ဦးကျော်လှိုင် 36 နှစ် ဖြစ်ပါရေ။ ဦးဝင်း နိုင်နဲ့ ဦးကျော်လှိုင် ရောစွာ မေ 22 ရက်နေ့ ညစာ 3 နာရီ ခွဲလောက်မှာ သူရော အလုပ် လုပ်နေရေ ချောင်းလဝရွာ ဆိပ်ကမ်းကနေ အရင် ဖက်ဆစ် စစ်ကောင်စီ တပ်စခန်းချ နေထိုင်ခရေ ချောင်းလဝ စခန်းအနား ပတ်ဝန်းကျင်သို့ ဟင်းရာလာရေခါ ယင်းနားမှာ စစ်ကောင်စီတပ် ထုတ်ထားခရေ မိုင်းတစ်လုံးကို တက်နင်းမိရာက ပေါက်ကွဲမှု ဖြစ်ခရေလို့ ဒေသခံတစ်ယောက်က Arakan Prison Media ကို ပြောပါရေ။ ယင်း မိုင်း ပေါက်ကွဲမှုကြောင့် ဦးဝင်း နိုင် ၏ ခြေထောက် နှစ်ဖက်စလုံး ပြတ်ထွက်လာပြီးကေ နေရာမှာပင် ကွင်းဆင်း သေဆုံးလာရေပိုင် ဦးကျော်လှိုင် မှာလေ့ ဘယ်ဖက် မျက်စိနဲ့ ဘယ်ဖက် လက်ဖင်အရော ပြတ်ထွက် ဒဏ်ရာ ရလာရေလို့ ဆိုပါရေ။ သေဆုံးလာရေ ဦးဝင်း နိုင်၏ ရုပ်အလောင်းကိုတော့ခါ မင်းတပ်ကို လိုက်ပြီးကေ ဒဏ်ရာ ရလာရေ ဦးကျော်လှိုင် ကတော့ခါ အရေးပေါ် ဆေးကုသမှု ခံယူနေရရေလို့ သိရပါရေ။ အာရက္ခ ပြည်သူ့တော်လှန်ရေး အစိုးရ အနေနဲ့ အာရက္ခဒေသ အတွင်း မိုင်းနဲ့ စိုက်ကျင်လာနာ အန္တရာယ် ပညာပေး ဟောပြောပွဲတိ မိုင်း အန္တရာယ် ဆိုင်ရာ သတိပေး ဆိုင်းဘုတ်တိ မိုင်း အန္တရာယ် ဆိုင်ရာ အသိပညာပေး လက်ကမ်း စာစောင်တိ ဖြန့်ဝေစော်တိ မိုင်း ရှင်းလင်းရေး လုပ်ငန်းတိကို ဆက်တိုက် လုပ်ဆောင်လို့ ဟိနေပါရေ။ ဆက်လက်ပြီးကေ မလေးရှားကနေ ရခိုင်သို့ ပြန်လာရေ တောင်ကုတ် ဒေသခံတစ်ယောက်ကို စစ်ကောင်စီ ဖမ်းဆီးလိုက်ပါရေ။ မလေးရှားကနေ နေမကောင်း ဖြစ်လို့ ရခိုင်သို့ ပြန်လာရေ တောင်ကုတ် ဒေသခံ အမျိုးသားတစ်ယောက်ကို မေ 16 ရက်နေ့က ပြည်မြို့ အရောက်မှာ အကြမ်းဖက် ဖက်ဆစ် စစ်ကောင်စီ တပ်ဖွဲ့ဝင်တိက ဖမ်းဆီးလာရေလို့ ဖမ်းဆီးခံရ လူနဲ့ နီးစပ် လူတစ်ယောက်က ပြောပါရေ။ အဖမ်းခံရ လူစွာ တောင်ကုတ်မြို့နယ် မအီမြို့ ပြင်ဝန်း အမှတ် 4 ရပ်ကွက်က ကိုစောဝင်း နိုင် ခေါ် ပွာစီ 30 နှစ် ဖြစ်ပါရေ။ ကိုစော ဝင်း နိုင်စွာ မလေးရှားမှာ အလုပ် လုပ်နေစော်က နေမကောင်း ဖြစ်လို့ ရခိုင်သို့ ပြန်လာရှိ မေ 16 ရက်နေ့ ပဲခူးတိုင်း ပြည်မြို့ အရောက်မှာ စစ်ကောင်စီ တပ်ဖွဲ့ဝင်တိက မတရား ဖမ်းဆီးလာရေလို့ ကိုစော ဝင်း နိုင်နဲ့ နီးစပ် သူ တစ်ယောက်က ပြောပါရေ။ ယင်း အပြင် လဟိမှာ ကိုစော ဝင်း နိုင်ကို စစ်ကောင်စီက စစ်မှုထမ်းဖို့ မွန်ပြည် သထုံမြို့ သင်တန်းကျောင်းသို့ ပို့ဆောင်လိုက်ပြီ ဖြစ်တယ်လို့ ဆိုပါရေ။ အကြမ်းဖက် စစ်ကောင်စီ တပ်စွာ အာရက္ခဒေသက စစ်တွေ ကျောက်ဖြူနဲ့ မာန်အောင် အပြင် ပြည်ပဟိ သူရော ထိန်းချုပ်ထားရာ ဒေသတိက အပြစ်မဲ့ ပြည်သူရောကို အကြောင်း အမျိုးမျိုး ပြ ဖမ်းဆီးပြီးကေ အတင်းအဓမ္မ စစ်မှု ထမ်းခိုင်းလို့ ဟိကြောင်း သိရပါရေ။ ဆက်လက်ပြီးကေ အာရက္ခဒေသ အတွင်းက နေရပ်စွန့်ခွာဖို့ အားထုတ် ကြိုးပမ်း နေကြတဲ့ ဒေသနေ ပြည်သူရော သတိ လိုက်နာဖို့ အမျိုးသားကာကွယ်ရေး ဆိုင်ရာ အရေးပေါ် ပြဋ္ဌာန်းချက် တစ်စောင်ကို ULA ထုတ်ပြန်လိုက်ပါရေ။ တိုက်ပွဲတိ ဆက်လက် ပြင်းထန်နေတုန်း ဖြစ်တဲ့ အာရက္ခဒေသ အတွင်းက နေရပ်စွန့်ခွာဖို့ အားထုတ် ကြိုးပမ်း နေကြတဲ့ ဒေသနေ ပြည်သူရော သတိ လိုက်နာဖို့ အမျိုးသားကာကွယ်ရေး ဆိုင်ရာ အရေးပေါ် ပြဋ္ဌာန်းချက် တစ်စောင်ကို ရခိုင်အမျိုးသား အဖွဲ့ချုပ် ULA က မေ 22 ရက်နေ့မှာ အသိပေး ထုတ်ပြန်လာပါရေ။ ထုတ်ပြန်ချက်မှာ ရခိုင်အမျိုးသား အဖွဲ့ချုပ် အာရက္ခတပ်တော် ULA/AA ရေ အမျိုးသားကာကွယ်ရေး ဆိုင်ရာ အရေးပေါ် ပြဋ္ဌာန်းချက် National Defense Emergency Provision NDEP ကို 2025 ခုနှစ် မတ်လ 16 ရက်က စတင် ပြဋ္ဌာန်းပြီးကေ အာရက္ခဒေသ အတွင်းနေ ပြည်သူလူထု တစ်ရပ်လုံး ၏ အသက် အိုးအိမ် စည်းစိမ်ရော လုံခြုံရေး တည်တံ့ရေး အထူး အလေးပေး ဆောင်ရွက်လို့ ဟိနေပါရေ။ ယင်း အပြင် မပြည့်ပြတ်သေးရေ မြို့သိမ်း တိုက်ပွဲတိကို အကန့်အသတ်နဲ့ ဆင်နွှဲရန် အာရက္ခဒေသ တစ်ခုလုံး အာရက္ခ ပြည်သူ လက်ထဲသို့ ရောက်ရှိရေး ဆိုရေ ရည်မှန်းချက်ကို အကောင်အထည်ဖော်လို့ ဟိန်းပါရေလို့ ဖော်ပြထားပါရေ။ တခြားတစ်ဖက်မှာ လူငယ်လူရွယ်ရှေ့ စကေရေ ကရိုပြဋ္ဌာန်းလိုက်တဲ့ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက် NDAP အပေါ် သေချာစွာ နားမလည်ဘဲ အဓိပ္ပာယ်ကောက်လွဲမှားပြီးကေ တိုက်ပွဲတာဝန်ထမ်းဆောင်မှုကို ရှောင်လွှဲဖို့ ကြိုးစားအားထုတ်လာမှုတိကို ကြားသိနေရပါကြောင်း၊ ယွင်ကြောင့် အခုအချိန်ကာလအထိ ပုံစံအမျိုးမျိုး နည်းလမ်းအမျိုးမျိုးနဲ့ အာရက္ခဒေသ၏ ပြင်ပသို့ ထွက်ခွာဖို့ ကြိုးစားအားထုတ်နေကတ်တဲ့ သူရို့တိကို တားမြစ်ပနာ အောက်ပါ စည်းကမ်းချက်တိကို ထုတ်ပြန်လိုက်ပါရေလို့ ဆိုပါရေ။ စည်းကမ်းချက်တိမှာ နံပါတ် 1၊ ကျိုးကြောင်းဆီလျော်မှု မဟိန်းရေ အကြောင်းပြချက်တိနဲ့ အာရက္ခဒေသအတွင်းက နေရပ်စွန့်ခွာပြီး လာလိုကတ်တဲ့ လူတိနဲ့ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက် NDAP အရ စစ်မှုထမ်းဖို့ အကျုံးဝင်ပြီး စစ်မှုမထမ်းလိုလို့ အာရက္ခဒေသ၏ ပြင်ပသို့ ထွက်ပြေးဖို့ ကြိုးစားကတ်သူတိကို လာလာခွင့်မပြုဘဲ တည်ငြိမ်ရေ စစ်ရေးအခြေအနေတစ်ခုသို့ ရောက်ဟိန်းလာရေအထိ တားမြစ်လိုက်ပါကြောင်း၊ နံပါတ် 2၊ ကရို အာရက္ခပြည်သူ့ကျန်းမာရေးဌာနက ကုသမှုမပေးနိုင်ရေ ပြင်းထန်ရောဂါဟိန်းရေ လူနာတိ၊ အသက်အန္တရာယ် စိုးရိမ်ရရေ လူနာတိကလွဲလို့ နေရပ်စွန့်ခွာ လာလိုကတ်တဲ့ လူတိရေ NDAP ပြဋ္ဌာန်းချက်ပါ အသက်အရွယ် မ 16 နှစ်ကနေ 25 နှစ်အထိ၊ ကျား 16 နှစ်ကနေ 45 နှစ်အထိ အတွင်း အကျုံးဝင်ရေ လူတိကို လာလာခွင့်မပြုဘဲ လာဟိန်း တိုက်ပွဲတိကြောင့် ဖြစ်ပွားလာရေ အရေးပေါ်ကာလ ပြီးဆုံးချိန်ထိ တားမြစ်လိုက်ပါကြောင်း၊ နံပါတ် 3၊ အာရက္ခဒေသအတွင်းက နေရပ်စွန့်ခွာပြီး လာလိုကတ်တဲ့ လူတိကို ကုန်းလမ်းရေလမ်းတိက အခကြေးငွေယူလို့ သယ်ယူပို့ဆောင်ပေးနေလူတိကို တားမြစ်လိုက်ပြီးကေ တွေ့ဟိန်းပါက တည်ဆဲဥပဒေအရ အရေးယူခြင်းခံရဖို့၊ နံပါတ် 4၊ အခြေခံစားသောက်ကုန် ရောင်းဝယ်နေကတ်တဲ့ ကုန်သည်တိ၊ နွားကုန်သည်တိ၊ နွားအချပ် အငှားလိုက်လူတိ၊ ကုန်သည်တိအနေနဲ့ လာလာကတ်တဲ့ အချိန်တိမှာ လူပိုတိကို ခေါ်ဆောင်စွာ အခကြေးငွေယူလို့ လူကယ်ရီပို့ဆောင်စွာ လုံးဝမပြုလုပ်ဖို့ တားမြစ်လိုက်ပါရေလို့ ဖော်ပြထားပါရေ။ ယင်းအပြင် ဖာဆာ အကြမ်းဖက်စစ်ကောင်စီ ထိန်းချုပ်ရာ နေရာတိမှာ ရခိုင်လူမျိုး မှတ်ပုံတင် ကိုင်ဆောင်ထားသူတိ၊ ခရီးလာလာနေကတ်တဲ့ ရခိုင်လူမျိုးတိကို ရည်ရွယ်ချက်ဟိန်းဟိန်း ဖမ်းဆီးပြီး ငွေညှစ်နေမှု၊ ပြန်ပေးဆွဲထားပိုင် ဖမ်းဆီးထိန်းသိမ်းထားမှု၊ ပုဒ်မအမျိုးမျိုးတပ်ပြီးကေ မတရားသတ်ဖြတ် ထောင်ချနေမှု၊ လူသတ်အလောင်းဖျောက်နေမှုတိ အန္တရာယ်က ကင်းလွတ်စေဖို့အတွက်လည်း အခုပိုင် တားမြစ်ရစွာ ဖြစ်တယ်လို့ ဆိုပါရေ။ အာရက္ခဒေသ၏ မြို့သိမ်းတိုက်ပွဲအတွင်း ဖာဆာ အကြမ်းဖက်စစ်ကောင်စီက ထောင်ထားရေ စစ်လက်မိုင်းတိ မနင်းမိစေဖို့အတွက်လည်းကောင်း၊ စစ်ကောင်စီ ထိန်းချုပ်ထားရေ မြို့တိသို့ ရောက်ဟိန်းပါက စစ်မှုထမ်းဖို့ စုဆောင်းရေး မခံရစေဖို့ကိုလည်းကောင်း၊ လူမှောင်ခိုဂိုဏ်းတိ၊ ကျားဖြန့်ဂိုဏ်းတိ လက်ထဲသို့ မရောက်ဟိန်းစေဖို့လည်းကောင်း၊ ရခိုင်ရိုးမ နယ်စပ်တစ်လျှောက် တိုက်ပွဲတိ ဆက်လက်ဟိန်းနေတုန်း ဖြစ်စွာကြောင့် တိုက်ပွဲအတွင်း ကြားညပ်မလာစေဖို့လည်းကောင်း၊ အစဟိန်းရေ လူမိုင်းအန္တရာယ်တိက ကင်းလွတ်စေဖို့ ရည်ရွယ်ပါကြောင်းနဲ့ အရေးပေါ်ကာလကို ပြန်လည်ရုပ်သိမ်းဖို့ အချိန်ကို ထပ်လို့ အသိပေးလာဖို့ ဖြစ်ကြောင်းလည်း ULA ထုတ်ပြန်ချက်မှာ ဖော်ပြထားပါရေ။ ဟုတ်ပါရေ ကိုတင်ညဦး။ အရင်ဦးဆုံးတစ်ပုဒ်အနေနဲ့ ပြပါပေးချင်စကားတို့ခါ မူးမြို့နယ်ကို အကြမ်းဖက်စစ်ကောင်စီက ပစ်ခတ်လိုက်တဲ့ လက်နက်ကြီးကျည် ကျရောက်ပေါက်ကွဲမှုကြောင့် အရှေ့တစ်ယောက် သေဆုံးပနာ ငါးယောက် ဒဏ်ရာရခါရေလို့ KNU က မေလ 22 ရက်နေ့မှာ သတင်းထုတ်ပြန်ထားပါရေ။ ထုတ်ပြန်ချက်အတွင်း ကိုသူလေးအုပ်ချုပ်နယ်မြေ ခလွေလူထုခရိုင် မူးမြို့နယ်မှာ အကြမ်းဖက်စစ်ကောင်စီက ပြည်သူလူထုနေနေရာကို ရည်ရွယ်ချက်ဟိန်း ပစ်မှတ်ထားပနာ လက်နက်ကြီး ပစ်ခတ်တိုက်ခိုက်ခါစွာကြောင့် 9 နှစ်အရွယ် ယောက်ျားရှိတစ်ယောက် သေဆုံးခါပြီးကေ 11 နှစ်အရွယ် မမရှိနှစ်ယောက် အပါအဝင် အရပ်သားငါးယောက် ဒဏ်ရာရခါရေလို့ ဖော်ပြထားပါရေ။ အကြမ်းဖက်စစ်ကောင်စီက ပစ်ခတ်လိုက်တဲ့ လက်နက်ကြီးကျည် ကျရောက်ပေါက်ကွဲမှုကြောင့် မူးမြို့နယ် မရန်စင်လေးရွာက နော်မူလာဖို၏သား အသက် 9 နှစ်အရွယ် စိုးမိုးထူး သေဆုံးခါပြီးကေ နော်ဇေပွေမူး 11 နှစ်၊ ကက်တဲ့ညောင်ပင်ရွာက ဒေါ်မမ 53 နှစ်၊ မအေးစိုး 38 နှစ်နဲ့ ငွေထေစောက်ရွာက နော်ဒါဒိုကေဖို 11 နှစ်ယိုမှာ ဒဏ်ရာရခါစွာ ဖြစ်ရေလို့ သိရပါရေ။ မေ 20 ရက်နေ့က နတ်သာကွင်းမှာ အခြေစိုက်ထားရေ အကြမ်းဖက်စစ်ကောင်စီကနေ ငနွမ်းဆိပ်ကရာ၊ အညာစုရွာ၊ ရန်တိုက်ကုန်းရွာနဲ့ နောင်ကုန်းရွာယိုကို လက်နက်ကြီးခြောက်လုံး၊ ရေလေးရွာနဲ့ မရန်စင်လေးရွာကို ဟောင်ဝှက်စာလက်နက်ကြီးတစ်လုံး၊ စလောင်းနဲ့ စိုးပူကုန်းရွာကို ဟောင်ဝှက်စာလက်နက်ကြီးတစ်လုံး၊ တောင်ဆိုးရွာကို လက်နက်ကြီးသုံးလုံး ပစ်ခတ်တိုက်ခိုက်ခါရေလို့ ထုတ်ပြန်ချက်အရ သိရပါရေ။ ကုန်ခါရေ မေလ 19 ရက်နေ့ကလည်း အကြမ်းဖက်စစ်ကောင်စီ၏ ခလရ 351 နဲ့ ခလရ 60 ကနေ ငထေစောက်ရွာကို လက်နက်ကြီးနှစ်လုံး ပစ်ခတ်ခါပြီးကေ ငထေစောက်ရွာက နော်ဒါဒိုကေဖို 11 နှစ် ဒဏ်ရာရခါပနာ လူနေအိမ်နှစ်လုံးလည်း ပျက်စီးခါပါသေးရေ။ ဆက်လက်ပြီးကေ ပြပါပေးချင်စကားတို့ခါ မလေးရှားနိုင်ငံ စီလန်ကိုပြည်နယ်ဟိ ဆောင်းဝေးမာတရီကိုအရပ်မှာ မေ 22 ရက်နေ့ညက တရားမဝင်နိုင်ငံခြားသားတိကို မလေးရှားရဲတပ်ဖွဲ့နဲ့ အာဏာပိုင်တွေက ပူးပေါင်းဝင်ရောက်ဖမ်းဆီးလို့ မြန်မာပြည်သား 200 ကျော်အပါအဝင် နိုင်ငံခြားသား 600 နီးပါး ဖမ်းဆီးခံရတယ်လို့ သိရပါတယ်။ မေ 22 ရက်နေ့ ည 9 နာရီလောက်မှာ မလေးရှားလူဝင်ကြီးကြပ်ရေးတပ်ဖွဲ့၊ မှတ်ပုံတင်ဌာနနဲ့ အထွေထွေစစ်ဆင်ရေးတပ်ဖွဲ့ဝင် စုစုပေါင်း 400 နီးပါးနဲ့ စန်းဝေမတူပီကုန်းအရပ်ကို ဝင်ရောက်စီးနင်းပနာ နိုင်ငံခြားသား 1597 ယောက်ကို ဖမ်းဆီးခဲ့ရေလို့ မလေးရှားလူဝင်ကြီးကြပ်ရေး လက်ထောက်ညွှန်ကြားရေးမှူးချုပ်က ဆိုပါရေ။ အဆိုပါစစ်ဆေးမှုအတွင်း တရားမဝင်ရွှေ့ပြောင်းနေထိုင်၍ အသက် 11 နှစ်ကနေ 59 နှစ်ကြား နိုင်ငံခြားသား 597 ယောက်ကို ဖမ်းဆီးခဲ့ပြီးကေ ဖမ်းဆီးခံရတဲ့လူတိမှာ အမျိုးသား 472 ယောက်နဲ့ အမျိုးသမီး 125 ယောက် ဖြစ်တယ်လို့ သိရပါရေ။ မလေးရှားလူဝင်ကြီးကြပ်ရေးဌာနက ထုတ်ပြန်ချက်အရ ဖမ်းဆီးခံရတဲ့အထဲမှာ အထောက်အထားမရှိတဲ့ မြန်မာပြည်သား 226 ယောက်၊ အင်ဒိုနီးရှား 201 ယောက်၊ ဘင်္ဂလားဒေ့ရှ် 71 ယောက်၊ ပါကစ္စတန် 46 ယောက်၊ နီပေါ 44 ယောက်၊ အိန္ဒိယက ရှစ်ယောက်နဲ့ ထိုင်းတစ်ယောက် ပါဝင်ရေလို့ သိရပါရေ။ မလေးရှားဒေသခံတိက တရားမဝင်နိုင်ငံခြားသားတိ နေထိုင်နေကြောင်းကို အာဏာပိုင်တိဘက်သို့ တိုင်ကြားစာတိ လက်ခံရရှိ၍ နောက်နှစ်ပတ်အကြာ ထောက်လှမ်းရေးတိ လုပ်ပနာ စီးနင်းဖမ်းဆီးခဲ့စေလို့ မလေးရှားအာဏာပိုင်တိက ဆိုပါရေ။ ဖမ်းဆီးခံရတဲ့လူတိမှာ တရားဝင်သက်သေခံစာရွက်စာတမ်းတိ မရှိစေ၊ တရားမဝင်ဝင်ရောက်နေထိုင်စေ၊ အသိအမှတ်မပြုကတ်တိကို ကိုင်ဆောင်စေတိကြောင့် လူဝင်ကြီးကြပ်ရေးဥပဒေအရ စစ်ဆေးဖို့ ထိန်းသိမ်းရေးစခန်းသို့ ပို့ဆောင်လိုက်ရရေလို့ သိရှိရပါရေ။ နောက်ဆုံးတစ်ပုဒ်အနေနဲ့ ပြောပြပေးချင်စွာကတော့ အိန္ဒိယနိုင်ငံအလယ်ပိုင်းရှတဲ့ တီကရာပြည်နယ်မှာ ကုန်ကားတွေ ဗုဒ္ဓဟူးနေ့က ကွန်မြူနစ် တပ်စွဲ ခုနစ်ယောက်ကို ရှင်းလင်းသုတ်သင်နိုင်ခဲ့ရေလို့ အိန္ဒိယသတင်းတိက အတည်ပြုပါရေ။ ရှတဲ့ တီကရာပြည်နယ် နေရာရမ်ပူခရိုင်မှာ ကုန်ကားတွေ အင်္ဂါနေ့က ထိုးစစ်ဆင်ခဲ့၍ တိုးမြှင့်စစ်ဆင်ရေးအတွင်း အိန္ဒိယကွန်မြူနစ်ပါတီရဲ့ အထွေထွေအတွင်းရေးမှူး ဘာဆာဘာရာဂျူအပါအဝင် ပါတီအမာခံ 27 ယောက်ကို သုတ်သင်နိုင်ခဲ့ပြီးကေ 54 ယောက် ဖမ်းမိပနာ အရာ 84 ယောက်စွ လက်နက်ချအလင်းဝင်ရောက်ခဲ့ရေလို့ အိန္ဒိယပြည်ထဲရေးဝန်ကြီး အမစ်ရှါက သူ့တရားဝင်လူမှုကွန်ရက် X မှာ ရေးတင်ထားစွာပါ။ ယင်းကို ဝန်ကြီးချုပ်မိုဒီနဲ့ အိန္ဒိယအစိုးရ ထိပ်ပိုင်းခေါင်းဆောင်တို့က သမိုင်းမှတ်တမ်းတစ်ခုအဖြစ် X မှာ ရေးသားခဲ့ပါရေ။ အလားတူ ကုန်ကားတွေ မတ်လ 16 ရက်နေ့ကလည်း ယင်းရှတဲ့ တီကရာပြည်နယ်ထဲမှာပဲ အိန္ဒိယကွန်မြူနစ်ပါတီ 31 ယောက်ကို သုတ်သင်ရှင်းလင်းနိုင်ခဲ့ရေလို့ အိန္ဒိယအစိုးရက သတင်းထုတ်ပြန်ခဲ့ပါရေ။ အိန္ဒိယဗဟိုအစိုးရစွ နိုင်ငံအလယ်ပိုင်းရှတဲ့ တီကရာပြည်နယ်ထဲက အိန္ဒိယကွန်မြူနစ်ပါတီကို အမြစ်ပြတ်ရှင်းလင်းဖို့ လာဖို့ 2026 ခုနှစ် မတ်လ 31 ရက်နေ့ကို နောက်ဆုံးပန်းတိုင်ထားပနာ တိုးမြှင့်စစ်ဆင်ရေးနာမည်နဲ့ စစ်ဆင်ရေးကြီးတစ်ခု ပြုလုပ်နေစွာ ဖြစ်ရေလို့ သိရှိရပါရေ။ ဟုတ်ပါယ မမရဲလီပရေ၊ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ရီယယ်က မက်ဒရစ် အလှဖို့ပျက်ဆိုတဲ့ သတင်းနဲ့ စပါမယ်။ ရီယယ်မက်ဒရစ်အသင်းရဲ့ ဝါရင့်ကွင်းလယ်ကစားသမားတစ်ယောက်ဖြစ်တဲ့ လူကာမက်ဒရစ်စွ ကလပ်ကမ္ဘာ့ဖလားပြိုင်ပွဲပြီးကေ အသင်းက လှဖို့ပျက်လို့ မေ 23 ရက်နေ့ သူ့ရဲ့ Instagram မှာ အတည်ပြုပြောကြားခဲ့ပါရေ။ စနေနေ့ ဆိုစီဒက်အသင်းကို လက်ခံကစားဖို့ဟင်းရေ လာလီဂါပွဲစဉ်စွ မက်ဒရစ်အတွက် ဘာနေဗျူးကွင်း နောက်ဆုံးပွဲစဉ်ဖြစ်ပနာ လာဖို့လ အမေရိကန်နိုင်ငံမှာ ကျင်းပဖို့ ကလပ်ကမ္ဘာ့ဖလားပြိုင်ပွဲပြီးကေတော့ ရီယယ်က အပြီးအပိုင် ထွက်ခွာလှဖို့ပျက်လို့ BBC သတင်းမှာ ဖော်ပြထားပါရေ။ အသင်းက လှဖို့ အခိုက်အတန့် ရောက်လာပါပြန်။ ကျွန်တော် ဒီအသင်းက လှရဖို့ အချိန်မရောက်ချင်ကေလည်း ဘောလုံးသမား ဖြစ်နေပါရေ။ ဘဝမှာ အရာအားလုံးက အစနဲ့အဆုံး ရှိပါရေ။ ရီယယ်မှာ ကစားခွင့်ရခဲ့လို့ ဘောလုံးသမားကောင်းတစ်ယောက်အဖြစ် ပြောင်းလဲနိုင်ခဲ့စွာပါ။ သမိုင်းဝင်တစ်လျှောက် အကောင်းဆုံးကလပ် အအောင်မြင်ဆုံးခေတ်တိထဲက တစ်စိတ်တစ်ပိုင်း ဖြစ်ခွင့်ရစွာ ဂုဏ်ယူမိပါရေလို့ မက်ဒရစ်က Instagram မှာ ပြောခဲ့ပါရေ။ အသက် 39 နှစ်အရွယ် 2018 ဘလွန်ဒီအော ဆုရှင် မက်ဒရစ်စွ 2012 ခုနှစ်က စပါးအသင်းကနေ ရီယယ်မက်ဒရစ်အသင်းသို့ ပြောင်းရွှေ့ကစားခဲ့စွာ ဖြစ်ပနာ ပွဲပေါင်း 590 မှာ 43 ဂိုးသွင်း 95 ဂိုး ဖန်တီးပေးထားပါရေ။ ယင်းအပြင် ရီယယ်သမိုင်းတစ်လျှောက် အအောင်မြင်ဆုံးကစားသမားအဖြစ် မှတ်တမ်းဝင်ထားပြီးကေ 13 ရာသီအတွင်း ချန်ပီယံလိဂ်ဖလား ခြောက်လုံး၊ ဖီဖာကလပ်ကမ္ဘာ့ဖလား ခြောက်လုံး၊ ဥရောပစူပါဖလား ငါးလုံး၊ လာလီဂါဖလား လေးလုံး၊ ကိုပါဒယ်ရေးဖလား နှစ်လုံးနဲ့ စပိန်စူပါဖလား ငါးလုံး ဆွတ်ခူးရရှိထားကြောင်းလည်း သိရှိရပါရေ။ ဆက်လက်ပြီးကေ ပြောပြပေးချင်စွာကတော့ ပွဲကြည့်ခွင့် ပိတ်ပင်ခံထားရတဲ့ နာပိုလီအသင်းနည်းပြ အန်တိုနီယိုကွန်တီက မေ 23 ရက်နေ့ည ကစားဖို့ဟင်းရေ ကာကလီယာရီအသင်းနဲ့ နောက်ဆုံးပွဲစဉ်ကို အာရုံစိုက်ပေးကဖို့ မေ 22 ရက်နေ့က ကလပ်အသင်းကို တောင်းဆိုခဲ့ပါရေ။ နာပိုလီအသင်းစွ ဒီနေ့ည အိမ်ကွင်းမှာ ကစားကရဖို့ ကာကလီယာရီနဲ့ပွဲကို အနိုင်ရပါက စီရီအေဖလားကို ဆွတ်ခူးနိုင်ဖို့ ဖြစ်ပနာ နည်းပြကွန်တီက တစ်ခါ အနီကတ် အပြတ်ခံထားရလို့ ယင်းပွဲကို ကြည့်ခွင့် အပိတ်ခံထားရပါရေ။ ရာသီပိုင်းနောက်ဆုံးပွဲမှာ ပရိသတ်တိဖက်ကလည်း ဆုဖလားရရှိရေးအတွက် ပါဝင်ဖို့ တာဝန်ရှိပါရေ။ ကျွန်ုပ် ကစားသမားတိကိုတို့ခါ ကျွန်ုပ် ယုံကြည်ပြီးသားပါ။ အရေးကြီးရေ ပွဲကို နည်းပြခွင့် မရလို့ စိတ်မကောင်း ဖြစ်မိပါရေ။ ကာဂလီယာရီက အသင်းကောင်းတစ်သင်း ဖြစ်လို့ ပြိုင်ဘက်ကို 100 ရာခိုင်နှုန်း လေးစားမှုအပြည့်နဲ့ ကစားရပါဖို့ သူရို့ကို လေးလေးစားစား ကစားကေ အနိုင်ရဖို့ အခွင့်အလမ်း ပိုများပါရေလို့ ကွန်တီက ပြောကြားခါပါရေ။ နာပိုလီအသင်းဆို လက်ရှိရမှတ် 79 မှတ်နဲ့ စီရီးအေ အမှတ်ပေးဇယားကို ဦးဆောင်နီပနာ ဒုတိယနေရာက အင်တာမီလန်ကို 1 မှတ်အသာ ရရှိထားရေလို့ သိရှိရပါရေ ။ နောက်ဆုံးတစ်ပုဒ်အနေနဲ့ ရာဖီညာကို ဘာကာ စာချုပ်တိုးဆိုရေ သတင်းပါ။ ဘရာဇီး တောင်ပံကစားသမား ရာဖီညာကို လာလီဂါ ချန်ပီယံ ဘာစီလိုနာအသင်းက 2028 ခုနှစ်အထိ စာချုပ်သက်တမ်း တိုးမြှင့်လိုက်တယ်လို့ မေ 22 ရက်နေ့က ကလပ်အသင်းရဲ့ အတည်ပြုချက်ကို ရိုက်တာက ဖော်ပြပါရေ။ စာချုပ်သစ်တိုးစွာနဲ့ ပတ်သက်လို့ ရာဖီညာက စာချုပ်သစ်က ကျွန်တော့်အတွက် ကောင်းကောင်း အကျိုးရှိပြီးကေ ထူးခြားရေ အရာတစ်ခုပါ။ ဒေအသင်းကို ရောက်လာကပုံ ပျော်ခါရပနာ ကျွန်တော့် ရည်မှန်းချက်ကလည်း ပရိသတ်တိကို ပျော်ရမှု ပေးဖို့ ဖြစ်ပါရေ။ ရိတ်သားပနာ အကောင်းဆုံး လုပ်ဖို့ မျှော်လင့်ထားပါရေလို့ ဘာကာဝင်းသို့ ပြောကြားခါပါရေ။ 2022 ခုနှစ်က လိဒ်ယူနိုက်တက်အသင်းကနေ ဘာစီလိုနာသို့ ပြောင်းရွေ့ကစားခါရေ ရာဖီညာ၏ လက်ရှိစာချုပ်သက်တမ်းစွာ 2028 ခု ဇွန်လမှာ ကုန်ဆုံးဖို့ ဖြစ်ပနာ ခရီးစဉ်ပြနေရေ သူ့ကို အသင်းဘက်က စာချုပ်သစ် ထပ်တိုးခါစွာပါ။ ဘာစီလိုနာအသင်းအနေနဲ့ သူတို့၏ အသင်းနည်းပြချုပ် ဖြစ်သူ ဟန်စီဖလစ်ကိုလည်း မေ 21 ရက်နေ့က 2028 ခုနှစ်အထိ စာချုပ်တိုးခါပါသေးရေ။ အသက် 28 နှစ်အရွယ် ရှိပြီဖြစ်တဲ့ ရာဖီညာစွာ ဒေရာသီ ဘာစီလိုနာအသင်းအတွက် ပြိုင်ပွဲစဉ် 50 ခြောက်ပွဲမှာ 34 ဂိုးသွင်း၊ 25 ဂိုး ဖန်တီးမှု ပြုလုပ်ထားပနာ ပြိုင်တူဖလား သုံးလုံး ဆွတ်ခူးထားပါရေ။ သူ၏ ကစားသမားဘဝ 3 နှစ်တာ ကာလအတွင်းမှာ ဘာစီလိုနာအသင်းနဲ့ လာလီဂါဖလား နှစ်ကြိမ်၊ စပိန်စူပါဖလား နှစ်ကြိမ်နဲ့ ကိုပါဒယ်ရေ ဖလား တစ်လုံး ဆွတ်ခူးရရှိထားကြောင်း BBC သတင်းမှာ ဖော်ပြပါရှိပါရေ။ ဟုတ်ပါရေ။ ဒေနေ့အတွက် သတင်းအစီအစဉ်တိက တို့ခါ ဒီလောက်ပါဗျ။ Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို မွတ်ထားဘက် 8 နာရီနဲ့ ညစာဘက် 8 နာရီယိုမှာ Facebook, website, YouTube နဲ့ Telegram channel ယိုမှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကို Google Play Store မှာ download ပြီးကေ နားထောင်နိုင်ပါရေ ။ အာရခ ပြည်သူပြည်သား မိတ်ဖက်ညီကိုမောင်နှမအပေါင်းတို့ ကျန်းမာရွှင်လန်း စိတ်ပုံတိ အေးချမ်းပြီးကေ လာဟိုင် ကြုံတေ့နေကြရရေ အခက်အခဲ အကျပ်အတည်းတိကို တတူတူရင်ဆိုင် ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စိတ်ပုံဝဖြိုးရေ အာရခ အဖနိုင်ငံတော်ကြီးကိုလည်း အရောက်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီကိုမောင်နှမတို့က ဆုတောင်းမေတ္တာ ပို့သပေးလိုက်ပါရေ။ သတင်းတိကို အစကနေ အဆုံးထိ နားထောင်အားပေးခါခဲ့လို့လည်း ကျေးဇူးအများကြီးတင်ပါရေ။